ନମସ୍କାର ସାଙ୍ଗମାନେ, ଦେଖନ୍ତୁ ଆଜି ଏଇଟା ଆମର୍ କୁକୁରୋ ବାଏର୍, କୁକୁରୋ ଲୁହା ମାନେ ହେଇଗଲାନ, ସେଥିର୍ ଲାଗି ଏଇଟା ସଫା ସୁତୁରା ଚାଲିଛେ। ବାଏର୍‌କେ ଦଟା ଯାହା ଅଛି ଇଏ ସିଏ ସବୁ ସାଫ୍ କରବାର୍ ପଡ଼ବା। ତାପରେ ଆମକୁ କୁକୁରୋ କେନ୍ତା ଗଛ୍ ବଢ଼ବା, ସେଥିର୍ ଲାଗି ଆମେ ତାହାକେ ସପୋର୍ଟିଂ ଦେମା ବା ରାଇନ୍ କହେମା। ଏଇଟା ହଉଛେ କୁକୁରୋ ଗଛ୍, ଦେଖ, ଏଇଟା ହଉଛେ ଦେଶୀ କୁକୁରୋ ଗଛ୍। ଏଇଟା ହଉଛେ ଗଛ, କୁକୁରୋ ଗଛ। ଏଇଟା ହଉଛେ ଆମର୍ ବାରି। ଏଇଟା ସାଫ୍ ସୁତୁରା ଇହାନିକା ହେଇ ସାରିଲାନ, ଆଉ ଟିକେ ପରେ ସରିଯିବା ସାଫ୍ ସୁତୁରା। ତାପରେ ଏଇଟା ଦେମା ତାର୍ ସପୋର୍ଟିଂ ଲାଗି। ଏଇଟା ପୁଆଲ କୁଡା ବି ଆମରଟା। ଦେଖୁନ୍, ଏଇଟା ହଉଛେ ଆମର୍ ବାଏର୍। ଏଇଟା ଦେଖୁନ୍, ଏଇଟା କୁକୁରୋ ମାନେ କେନ୍ତି କେନ୍ତି କରି ଗଲାନ। ଏଇଟା ଦେଖୁନ୍, କେତେ କେତେ ବଡ଼ ହେଇଗଲାନ ବର୍ତ୍ତମାନ। ଦେଖୁନ୍, ଏଇଟା ଏବେ ଫୁଲ୍ ଫୁଟବାର୍‌କେ ବି ଗଲାନ। ଅତି ଜଲ୍ଦି ଖାଇବାର୍‌କେ ମିଲବା ଓ ବିକବାର୍‌କେ ବି ମିଲବା। ଦେଖୁନ୍, ଏଠି ଥିଲା ଫୁଲ, ବହୁତ ଛୋଟ ଛୋଟ ହେଇଛେ। ଦେଖୁନ୍, କୁକୁରୋ ବର୍ତ୍ତମାନ ହେଇଗଲାଣି। ଦେଖୁନ୍, କୁକୁରୋ ବର୍ତ୍ତମାନ ଫଲିବା ଆରମ୍ଭ ହେଇ ବସିଲାଣି। ସେଥିପାଇଁ ତାକୁ ଜଲ୍ଦି ଜଲ୍ଦି ସପୋର୍ଟିଂ ଦେବାକୁ ପଡ଼ବ। ଆରେ, ପୁଆଲ ଗଦା ଭିତରେ ବି କୁକୁରୋ ଗଛ ହେଇଯାଇଛି। ଆଚ୍ଛା, ଦେଖନ୍ତୁ, ଏଇଟା ସବୁ କୁକୁରୋ ଗଛ। ଏଇଟା ମାନେ ସବୁ ଲାଗିଗଲାନ କୁକୁରୋ ଗଛ। ଏଇଟା ଦେଖ, ବହୁତ ସାରେ ଗଛ ଅଛି ଏଇନେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ଏବେ ଦେଖ, ଏଇଟା କେତେ ଫଳିଲାନ ଦେଖ। ଏବେ ନୂଆ ଏଇଟା ଫଲିଛି, ଏଇଟା ଫଲିବା ଆରମ୍ଭ ହେଇଗଲାଣି। ବର୍ଷା ଆସିଗଲାଣି, ସେଥିପାଇଁ ଫଲବାର ଆରମ୍ଭ ହେଇଗଲାଣି। ଦେଖୁନ୍, ଏବେ ସାଫ ସୁତୁରା କର୍ମା ଟିକେ ଭଲସେ, ରଟ୍ରା ଜବଡ଼ା ସବୁ ଘିଚ୍ମା, ଟିକେ ସାଫ କରବାର୍ ପଡ଼ବା ଏଇଟା। ବାଡ଼ିକେ କେତେ ଲଟା ଥିଲା, ସବୁ ସାଫ କରିଦେଲିନ, ଆଉ ଅଳ୍ପ ବେଶୀ ଅଛି। ଆରେ ଗୋଟେ ଗଲା, ଗୋଟେ ଗଛଟେ ଚାଲିଗଲା। ଆଉ ଛାଡ଼, ଚଲବ, ନୂଆଟା ପୁଣି ଆସିବ ନା, ସିଏ ପୁଣି ନୂଆ ଆସିଯିବ। ଦେଖୁନ୍, ଏଇଟା ବି ଏଇଟା ନୂଆ ହେବାର୍‌କେ ଯାଉଛେ ଏଇ ଗଛଟା। ବୋଧେ ଏଇଟା କିଏ ଖାଇ ଦେଇଛେ, ଗାଈ କି ଛେଳି ଖାଇଥିବ, ଯାହା ଡାଉଟ୍ ଛେଳି ଖାଇଥିବ। ଦେଖ ଗଛ କେମିତି ପୁରା ମସ୍ତ ହେଇଛି ପୁରା। ଦେଖନ୍ତୁ, ଏଇଟା ହଉଛି ଗଛ, ସେ ଗୋଟେ କାଢ଼ିବା। ତାକୁ ସପୋର୍ଟିଂ ଅତି ଜଲ୍ଦି ଦରକାର ଅଛେ, ସେଥିର୍ଲାଗି ଜୋରସୋରରେ ସାଫ ସୁତୁରା ଚାଲିଛେ। ସପୋର୍ଟିଂ ଦେଇଦେଲେ ସେ ଆଉ ଜଲ୍ଦି ବୁଷ୍ଟ ହେଇକି ଗଛ ଆଉ ଜଲ୍ଦି ଫଲ୍ ଦେବାକେ ଯିବା। ଏଟା ଦେଖୁନ୍, ଏଟା ଆମର୍ ବାଗିଚା, ଗୋଟେ ଛୋଟ ବଗିଚା। ବର୍ତ୍ତମାନ ଦେଖୁନ୍, ଏପଟେ ବି କେତେ ଗଛ, ଏପଟେ ବି ଏଟା ଯାହା ଯେ ଏଟା ସାଫ କରବାର୍‌କେ ପଡ଼ବା ଏଟା। ଏଟା ଏବେ ଗଛ ହେଇସାରିଛି। ଏଟା ଦେଖନ୍ତୁ କେତେ ଗଛ ଅଛି, ଦେଖନ୍ତୁ, ବହୁତ ସାରି ଗଛ। ଦେଖନ୍ତୁ, ଏଟା ପୁଣି ଏଟା, ଏଇଟା ପୁଣି, ଏଟା ବହୁତ ସାରି ଗଛ ଅଛି, ବହୁତ ସାରି ଗଛ ଅଛି ଏଠି। ଦେଖନ୍ତୁ, ବାହାର ପଟେ ବି, ବାଡ଼ି ବାହାର ପଟେ ବି ଗଛ ଅଛି। ଦେଖନ୍ତୁ, ବାହାର ପଟେ ବି ଦେଖବାର୍, ବାହାର ପଟେ ବି ଦିଶଲାନ ଗଛ। ଏଇଟା ବି ବୋଧେ, ଏଇଟା ବି ଦେଖନ୍ତୁ, ଏଇଟା ବି ଗୋଟେ, ଇଏ କାମ ଦବନି, ତାକୁ ଫୋପାଡ଼ି ଦେବା। ଏଟା ବି ବାହାର ପଟେ ଅଛି, ହେଲେ କିଛି ଖାଉଛନ୍ତି ବୋଧେ, ଛେଲି ଖାଉଥିବେ, ନହେଲେ ତ ଗାଈ ଖାଉଥିବେ। ଆଉ ଏଇପଟେ ବି ଏଇଟା ହେଇଗଲାଣି, ଦେଖନ୍ତୁ, ଏଇପଟେ ବି ଏଇଟା ହେଲାନ। ଦେଖୁନ୍, ଗଛ୍‌କେ ଏନ୍ତା କରି ଲହକେ ଏନ୍ତା ରାଇରେ ଦିଆଯାଏସି, ଯେନ୍ଟାକି ଗଛ୍ ସପୋର୍ଟିଂ ପାଇକରି ସେ ଗଛ୍‌ଟା ଜଲ୍ଦି ଗ୍ରୋ ହେସି ଏବଂ ସେଟା ଫଲ୍ ବି ଫଲ୍ସି ଜହ, ଆଉ ଗଛ୍‌ଟା ଭଲ୍ ହେସି କଣ୍ଡିସନ୍, ଗଛ୍‌ର କଣ୍ଡିସନ୍ ଗୁଡ୍ ରହେସି ଏବଂ ସେଟା ଗଛ୍‌ଟା ଫଲ୍ ବି ଦେଇକରି ଜଲ୍ଦି ବଢ଼ବା। ତାକେ ଏତ୍କି ସପୋର୍ଟିଂ ଦେଇଦେଲେ ଗଛ୍‌ଟା ଅଟୋମେଟିକ୍ ଗ୍ରୋ ହେବା ସେ। ଏନ୍ତା ତାହାକେ ସପୋର୍ଟିଂ ଦିଆଯାଏସି। ଦେଖୁନ୍।